कि घड़घड़ी रे बाबा सते जेमिति आकाशटा छिड़ी पड़िबो। हे प्रभु हे जगन्नाथ एमिति खंड प्रलय कर प्रभु सतुकु सते आकाशटा छिड़ी पड़ू ये कलिजुगटा को ध्वंस कर दियो प्रभु ध्वंस कर दियो। ये दुख कष्ट आउ सही होली प्रभु ये जंतुला आउ सही होली खूब शीघ्र सत्य जुग आसू ए सत्य जुग तुम्हें खूब शीघ्र आस हाँ खूब शीघ्र आस खूब शीघ्र आस खूब शीघ्र आस सत्य जुग तुम्हें खूब शीघ्र आस। कहा को तुम शीघ्र आस बोले डाकुछ कहा को मन मन डाकुछ बा सत्य जुग को डाकुची देव की खूब शीघ्र सत्य जुग आसीबो आम गरीब मूलिया मान पेट कथा निश्चय बुझीब। हाउ हाउ छाड़ से कथा मत बैग देल घंटा हेले पानी फुटी ताती रानी मत बैग दे लियो खाली बैग चाउल कहीं सुध बाबद को सब टंका काटी देले वर्षा पवन रे दुकानी दुकान खोलिया पे रोकठोक मना पड़िला तुमको आ बाकी नहीं हबनी बाकी देले मो बेपारटा बुड़ी जीवो। अरे आज रात में समस्त खाइबा कोन वो देव की जेति की अछि सेति की रोसई करि दियो केते चाउल अछि की जेति के चाउल अछि रांधी देले दी जण पेट को नट हबो आमे समस्त कोन खाइबा ओ ता माने कोन चोरी करबी चोरी करबा कथा तो मु तुमको कहिनी पंच प्राणी कुटुंब को पेट को पोषिया पाई मो देहरा बड़ नाही मोर जो टंका गुड़ाक एते बढ़ी जाइछि जे मूल टंका कथा तो छाड़ सुध टंका सुझी हो 12 घंटा बाबू मो घरे झाड़ बुआई परिश्रम ले करज टंका सुझुली हे देवकी तुमको दी होला दी मुठा मु खाइबा को देई पारुनी एथरो भाबुची सितरे कंबल कथा तो छाड़ छिंडा अखा खुल्ले गोड़ियो बापे मिली बोली देवकी मिली बोली तमे काहे के चिंता करूछ कहला मोदी गुडा पाठ पढुची चाकरी कला परे हमरो सब दुख चाली ओ से आगो कथा गुडा को छाड़ शीघ्र जाई से सारी दीप को खाइबा को दियो तापरे भरो हमें पेजपी सोई पड़ीबा। सुनो सकाळे भात अल्प थिला काशी मोर कहला बो मते भोक नाही जहाँ खाइबा अछि सुमी आउ दीप को दे दे राति रे रोसे हेले मु खाइ आ जदी राति रे रोसे न हुए ताले मो काशी खाइबा कोन ए सो अंधटा को कहि दियो डोके तोराने पी को कोणे रे जाई के सोई पड़ी मो भागर भात मो भाई खाइबो से अंधटा को भात टिकिया मिली बनी सीता लोक को आगे रे सुखी सुखी मरी पापा सुनो दरकार पड़ले मो बासन माजे मो पुआ को खाइबा को दे ए जानकी अरे ता पे तुम छातीटा काहे की फाटी पड़ुची माँ परा मु तमे जदि माँ है थांतो तारे बुझी पारी थांतो पिला मानक पई मार हृदय केमिति फाटी पड़े 10 मास 10 दिन गर्भे धरी मु ताको जन्म करिछि छाती क्षीर देई मु ताको वडी ठुरु एडिटे करिछि मो पेटरु काटी मु ता पाटी रे देइछि आज तमे कथा कहि पारुछ सुनो मो पुओ जदि तमर कंटा होउछि ताले ठीक अछि मु मो कासे को नै ए घर छाडी पड़े चली बापा जो पुओ को तुम घृणा करुच तुम देखियो बापा से पुओ तुमको कांधे बसे चारि धाम बुलेइबो श्रवण कुमार साजिबो ए बो भाई को एते जोरे भोक होउछि जे घरे खाइबा को नै बोली भाई पानी गुडा को ढक ढक करी पी जाउछि अरे माए मो पुओर बिकल मु आ सही पारुनी तो झटी गनु झटी जा चुली रे हांडी बसेबो कोन अछि सळ सळ दिन रोसई कर देले मो पुओ खाइ जा जा मो संगे संगे जाउ हांडीटा बाड़ेई देबी जे मुळुरु जीवो अरे ए तुम दीटा को से अंधड़ पेट कथाटा देखा जाउची ए बुढ़ार पिठीटा देखा जाउनी अरे ये पिठी रे बस्ता बोही बोही पिठीटा मोर भेटी पड़ी गलानी उंटाटा नई गलानी जे उंटा एते जंत्रणा मु संभाली पारुली तुम दीटा को से अंधड़ पेटटा कथा देखा जाउची ए सुना
କାଲି ସକାଳେ ତାକୁ ଷ୍ଟେସନକୁ ପଠେଇ ଦେବ ଷ୍ଟେସନରେ ଯାଇ ଭିକ ମାଗିବ ଏ ମୋ ଭାଇ କାହାକୁ ହାତ ପତାଇ ଭିକ ଅନେକ ଭିକାରୀ ମାଗିବନି। ଆସି ଭିକ ମାଗୁଛନ୍ତି ନା ଆଉ ମୁଁ ପୁରା କହୁଛି ମୋ ଭାଇ କାହାକୁ ହାତ ପତାଇ ଭିକ ମାଗିବନି। ଷଣ୍ଢଟାକୁ ପାଣି ଟୋପେ ମିଳିବନି। ଶୁଣ ତମେ ବାପ ନା କଂସେଇ ନିଜ ପୁଅ ମୋରୁ ଆହାର ଛଡି ନେବା ପାଇଁ କହୁଛ? ଏ ଶୁଣ ମ ଶୁଣ ଦରକାର ପଡ଼ିଲେ ମୋ ପୁଅ ମୋ ଖାଇବା ଖାଇ ବଞ୍ଚିବ। ମୋ କାଶୀ ମୋ ଖାଇବା ଖାଇ ବଞ୍ଚିବ। ନାଇଁ ଲୋ ବୋଉ ମତେ ଭୋକ ନାହିଁ। ଅଧଡ଼ାକୁ ଅଛି କାଳିଆ କାଳିଆ ଦୁଃଖୀ ଡାକେ ଜଗନ୍ନାଥ ଦୁନିଆ ଗଢ଼ିଲୁ ଏତେ ସୁନ୍ଦର ନାହିଁ ତୋର ଗୋଡ଼ ହାତ ଅନ୍ଧଟାକୁ ଅଛି କାଳିଆ କାଳିଆ ଦୁଃଖୀ ଡାକେ ଜଗନ୍ନାଥ ଦୁନିଆ ଗଢ଼ିଲୁ ଏତେ ସୁନ୍ଦର ନାହିଁ ତୋର ଗୋଡ଼ ବୋଉଲୋ ମତେ ଭୋକ ନାହିଁ ଲୋ ବୋଉ। ପାଣି ପିଇଲା ବେଳକୁ ମୋ ପେଟ ପୁରି ଯାଉଛି। ମତେ ଯେମିତି ଲାଗୁଛି ଜଗନ୍ନାଥଙ୍କ ଟଙ୍କ ତୋରାଣି ମୁଁ ପେଟେ ପିଇ ଦେଇଛି। ପାଣି ମୁଣ୍ଡେ ପିଇଦେଲେ ତତେ ଜଗନ୍ନାଥଙ୍କ ଟଙ୍କ ତୋରାଣି ପରିଲା। ହଁ ଲୋ ବୋଉ ପଖାଳ ମୁଠାଏ ଖାଇଦେଲେ ତତେ ଜଗନ୍ନାଥଙ୍କର ମହାପ୍ରସାଦ ଖାଇଲା ପରି ଲାଗୁଛି। ଆରେ ଏ କେତେ ଦିନ ପେଟର ଭୋକକୁ ପେଟରେ ମାରି ରହିବୁ। କେଇଟା ଦେବରେ ତୋ ଗୋଡ଼ ଚାଲିବନି। ଚାଲିବା ପାଇଁ ବଳ ପାଇବନି ରେ। ଆରେ କାଶୀ ଚାଲ ରେ କାଶୀ ଚାଲ। ମୁଁ ତୋ ହାତରେ ଥର ହରେଇ ଦେବି। ବାର ଦୁଆର ବୁଲି ବୁଲି ଭିକ ମାଗିବୁ। ବାର ବାରଣ୍ଡାରେ ବସି ଭିକାରୀ ଭୋଜନ କରିବୁ। ହଁ ବଡ଼ ପ୍ରଭୁ ପୁରା ବଡ଼ ଶାନ୍ତ। ସିଏ ତ ପୁଣି ଭିକ ମାଗି ଚାଣ୍ଡାଳ ଘରେ ଖାଇଥିଲେ। ଭିକ ମାଗିବାଟା ଗୋଟେ ହିଣ୍ଡ କାମ ବାପା। କଣ କହିଲୁ? ଆରେ କଣ କହିଲୁ? ଭିକ ମାଗିବା ଗୋଟେ ହୀନ କାମ? ରେ ରାତି ପାଇଲେ ଶହ ଶହ ଲୋକ ପରା ଷ୍ଟେସନ ଯାଇକି ଭିକ ମାଗୁଛନ୍ତି। କହିଲା କଣ ନା ହୀନ କାମ। ବାପା ପ୍ରଭୁ ଜଗନ୍ନାଥ ପୁରା ମତେ 4 ବାହା ଦେଇଛନ୍ତି। ସିଂହ ପରି ବଳ ଦେଇଛନ୍ତି ବାପା। ବାପା ମୁଁ ଖଟି ପାରିବି ବାପା। ମୁଁ ତମ ସାଙ୍ଗେ ସାହୁକାର ଘରକୁ ଯିବି। ତୁ କାମ କରି ତମର ସବୁ ଋଣ ସୁଝିଦେବି ବାପା। ଟଙ୍କାଟିଏ ମଜୁରୀ ଆକାରରେ ତତେ କେହି ବି ଦେବେନି। ଆରେ ଯଦି ପାରୁଛୁ ଯା ଭିକ ମାଗି ନିଜ ପରିଶ୍ରମ କରି ନିଜ ପେଟ ପୋଷିବୁ ହେଲା। ଏ ଦେବକୀ ତମ ଅନ୍ଧକୁ କହିଦିଅ କାଲି ସକାଳେ ଘରୁ ବାହାର କରିଦେବୁ ହେଲା। ହଁ ବର୍ଷା ଛାଡ଼ିଲାଣି ମୁଁ ଆସୁଛି। ବଜାରକୁ ଯାଉଛି ଚାଉଳ ନେଇ ଆସୁଛି। ତୁ ରୋଷେଇ କରିବୁ ହେଲା। ମୁଁ ଆସୁଛି। ଭୋକ ହେଲେ ମରିଯିବି ପଛେ ମୁଁ ଭିକ ମାଗି ପାରିବିନି ବାପା। ମୋ ଭଳି ଅକର୍ମାକୁ ମୁଁ ଆଉ ପୋଷି ପାରିବିନି। ତୁ ମୋ ଘରୁ ଯିବୁ। ମୋ କଥା ଟିକେ ଶୁଣ ବାପା। ବାପା ମୁଁ ଖଟି ପାରିବି ବାପା। ମୁଁ କାମ କରିବି। ମୁଁ ମେହନତ କରିବି। ତମର ସବୁ ଋଣ ସୁଝିଦେବି ବାପା। ତୁ କି ମେହନତ କରିବୁ? ତୁ କି ପରିଶ୍ରମ କରି ପେଟ ପୋଷୁ ମୁଁ ଦେଖେଇବି। ଏ ଅନ୍ଧ ବାହାର ମୋ ଘରୁ। ବାହାର ମୋ ଘରୁ। ପଣିଆ ହରେଇ ଦେଇଛି ମୋ ମଣିଷ ପଣିଆ।
मो बाप पड़िया को मु धिकार करुछु मो बाप पड़िया এই অভাব সংসার রথ কু টাড়িবা গরু মু আজি হার মানি যাইছি দেবকী হার মানি যাইছি এ দেবকী এইটা যদি এ ঘরে রুহে মু সত কହୁছি মু বিশ্বপি আত্মহত্যা নাই ତମେ ସେମିତି କହନି ବାପା ତମେ ସେମିତି କହନି ବାପା ମୁଁ হ্যাঁ তো কথা মু কিছু শুনবিনি তু তাহলে ঘর যাবনু নাই বাপা ঠিক আছে তাহলে এ ঘর ছাড়ি মু চালি যাଉଛି বাপা বাপা কাশি রে এথর কোন কাশি তু ভিক মাগিବାକୁ ଯିବୁ ନାଇଁ ଘର ଛାଡ଼ି ଚলে ଯିବୁ ନାଇଁ ଭାଇ ମୁଁ କହୁଛି ତୁ ଭିକ ମାଗିବାକୁ ଯାଅ ନା ବରଂ ତୁ ଏ ଘର ଛାଡ଼ି କୁଆଡ଼େ ପଳେଇ ଯାଅ ଏ ସୁମି ଆଲୋ ମୋ ଘର ଛାଡ଼ି ଚାଲିଗଲେ ମୋ ବଡ଼ ଭାଇ ପଣିଆଟାକୁ ନିନ୍ଦା ହବନି ବିପୁ ଆଉ ତୋ ଆଗରେ ମୁଁ ଛୋଟ ହେଇଯିବିନି ତାହେଲେ ତୁ କ'ଣ କରିବ ମୁଁ ଭିକ ମାଗିବି ଆଲୋ ମୁଁ ଅନ୍ଧଟା କିଛି କରିପାରୁନି ବୋଲି ବାପା ଦେଖୁନୁ କେତେ ବାଡ଼େଇକି ସବୁ ପଟେଇ ଦେଲେଣି ନାଇଁ ଆଜିଠୁ ଆମ ଘରର ବୋଝକୁ ମୁଁ ମୁଣ୍ଡେଇ ବୋହିବି ସାହୁକାର ଘରକୁ ଯିବିନି କି ଆଉ କାହା ପାଖକୁ ଯିବିନି ମୁଁ ବାର ଦ୍ୱାର ବୁଲି ଭିକ ମାଗିବି ଆଉ ବଡ଼ ପାଟି କରି କହିବି ବାବୁ ଏ ଅନ୍ଧକୁ ମୁଠେ ଭିକ ଦିଅ ଏ ଅନ୍ଧକୁ ମୁଠେ ଭିକ ଦିଅ ଭାଇ ଏ ଅନ୍ଧ ପେଟକୁ ଟିକେ ଖାଇବା ଦିଅ ঠিক আছে এ ঠিক আছে রে কাশি কালি সকাল পইলে বেগে বাড়ি ধরি তু স্টেশনକୁ চালি যাবো ଷ୍ଟେସନରେ ବସି ତୁ ଭିକ ମାଗିବୁ କିଏ ତୋତେ ମୁହଁ ବୁଲେଇ ଚାଲିଯିବ ତ କିଏ ତୋତେ ଅନ୍ଧ ଭିକାରୀ କହି ଘୃଣା କରିବ ଧକ୍କା ମାରିବ ତୋତେ ଯା ଆଉ ଠିଆନୁ କାହିଁକି ଯାଉନୁ ଷ୍ଟେସନରେ ଯାଇ ଭିକ ମାଗିବୁ যা ଆଉ ଠିଆ ହେଇ ରହିଲୁ କାହିଁକି ଆରେ ବେଗ ବାড়ি ଧରି ସ୍ଟେସନକୁ ଚାଲି ଯା ମୁଁ ଷ୍ଟେସନ ଯିବିନି ଲୋ ବୋଉ ଆଉ ଯିବି ସେଇ ବଡ଼ ଦାଣ୍ଡକୁ ଆଉ କାହାକୁ ଭିକ ମାଗିବି ଜାଣିଛୁ ଯିଏ ଭିକ ଦେଲେ ଥାଳ ପୁରି ଯାଏ ଯାହାର ବଡ଼ ଦାଣ୍ଡରେ ଗଡ଼ି ଗଲେ ଦେହ ପବିତ୍ର ହେଇଯାଏ ଯାହାର ନାଁ ଧରିଦେଲେ ସବୁ ପାପ କ୍ଷୟ ହେଇଯାଏ ସେଇ ଗରିବର ବନ୍ଧୁ କରୁଣାର ସିନ୍ଧୁ ଜଗତର ନାଥ ଜଗନ୍ନାଥଙ୍କୁ ମୁଁ ଭିକ ମାଗିବି ଆଉ ତାର ଦୁଆରେ ବଡ଼ ପାଟି କରି କହିବି ଗୁହାରି ଶୁଣ ଦୀନ ବନ୍ଧୁ মহাবাহু মহাবাহু হে মহাবাহু মো পিতা
ଅନ୍ଧରେ ମୁଁ ସୁଖୀ ନଥାଉ ପଛେ ମାଖି ଏ ମନ ମନ୍ଦିରେ ମୋର ତୁମକୁ ପାରୁଛି ଦେଖି ଏ ମା ଦୁଃଖୀ ଭବ काशी भाई अरे कौन है जी कथा केमिति कहबी मु किछि बुझी पारुनी अरे कौन है जी कौन है शिवा अरे ओकड़ा गाड़ी धक्का रे मौसा को एक्सीडेंट हो जाई